ຕາບວມໆ ຂຸມຕາກໍບວມ. Good morning ສະຫວັດດີຕອນເຊົ້ານະຮະທຸກທ່ານ. ຜູ້ ພີ່ນ້ອງ ໄດ້ຍິນສຽງເຂົາເຈົ້າເປີດຕູ້ ເຂົາເຈົ້າສັງສັນກັນແຕ່ມື້ຄືນນີ້. ນອນ ຂະໜາດນອນ ນາງນອນປິດຫ້ອງ ລັອກຫ້ອງຢ່າງດີນັ້ນ ໄດ້ຍິນສຽງຫ້ອງບຶມໆໆໆ. ງານແຕ່ງເຂົາເຈົ້າແນ່ ງານແຕ່ງເຂົາເຈົ້າ ເຂົາເຈົ້າກິນ ບໍ່ແມ່ນກິນທຳມະດາ ກິນຊອດແຈ້ງ. ມາຫາຫົດດອກໄມ້ກ່ອນເຈົ້າ. ຕົ້ນອັນທີ່ບ່າວແກ້ວໃຫ້ ແຕກກິ່ງເລີຍເດ້. ມັນແດດແຮງໄງ ກໍເລີຍງະອັນນີ້ຄຸມໄວ້. ມັນຊິອອກໄດ້ບໍ່? ເຮົາຍັງມີອະໄລຢູ່ ເຮົາຍັງມີໜ້າທີ່ຂອງເຮົາທີ່ຈະຕ້ອງທຳຢູ່ ມີງານຂອງເຮົາທີ່ຈະຕ້ອງທຳຢູ່. ຢູ່ໄຫນອະ ຢູ່ໄຫນ? ກໍຢູ່ຕົງໜ້າເທີນີ້ໄງ. ຕົ້ນມະລະກໍຕິດລະ. ມະເຂືອນາງເປັນໝາກເລີຍພີ່ນ້ອງ ຊິເກັບ ເປັນໝາກແລ້ວ. ນີ້ໄງ ດອກກະຈຽວຂອງນາງເລີ່ມແທງຍອດຂຶ້ນມາແລ້ວເຈົ້າ. ອັນນີ້ແທງດອກ ອັນນີ້ຄືດອກ ອັນນີ້ແທງດອກຂຶ້ນມາ. ຊິເອົາປຸ໋ຍມາໂລຍກ່ອນ ປຸ໋ຍມາໂລຍຂອບໆມັນນະ ຂອບໆມັນ ປຸ໋ຍຮອງພື້ນມາໂລຍໆ ໃຫ້ມັນຈະໄດ້ງາມ. ໝາກຫຸ່ງ ຊິບໍ່ໄດ້ຍ້າຍໝ່ອງປູກແລ້ວບໍ່? ນາງປູກທາງເຂົ້າຕາຍ ມີແຮງເບິດ. ບໍ່ໄດ້ຝຸ່ນເອົາປຸ໋ຍມາໂລຍອີກນະ ບໍ່ງາມຊ້ຳ. ນັ້ນເດ້ ມາກໍລືມຖືໄມ້ກວາດ ຖືອີ່ຫຍັງມາກວາດ ມາລ້າງຫ້ອງນ້ຳ. ວັນນີ້ເຮົາຈະທຳຂະໜົມເສັ້ນກິນກັນຢູ່ນີ້ ເຮັດເຂົ້າປຸ້ນກິນຢູ່ນີ້. ເຮັດເຂົ້າປຸ້ນກິນຢູ່ນີ້ ທັງຍາດພີ່ນ້ອງ ແລ້ວກໍເພື່ອນຝູງກໍຈະມານີ້ແຫຼະ. ກ່ອນອື່ນຂອບຄຸນຄຸນພີ່ນົນເດີຈ້າ ລ້ຽງຂະໜົມເສັ້ນ. ຕົ້ນມະລະກໍທີ່ນາງປູກໃສ່ຕາຍໝົດແລ້ວຈ້າ ຕາຍ. ນີ້ບ່າວເອື້ອເພິ່ນມາເຫັນ ມາເຫັນດອກໄມ້ນາງ ໂອ້ຍ ງາມແທ້ ໄດ້ສີເຫຼືອງມາແຕ່ໃສເພິ່ນວ່າ. ຈ້າ ໄດ້ສີເຫຼືອງມາແຕ່ມຸກເພິ່ນ. ເພງບຶມໆ ພີ່ນ້ອງ ຕອນນີ້ກໍ 6 ໂມງ 6 ໂມງໜ້ອຍໆ. ດຽວຊິຂຶ້ນໄປຖ່າຍມຸມສູງໃຫ້ເບິ່ງເດີຈ້າ ວ່າເປັນຈັ່ງໃດບໍລິເວນລອບໆເດີ່ນ ບໍລິເວນແຖວນີ້ນະຈ້າ. ເຂົາເຈົ້າກໍເຮັດ ຖືວ່າໂອເຄຢູ່ເນາະພີ່ນ້ອງ ເຮັດບັນດົງບັນໄດຂຶ້ນໃຫ້. ຮະ ຊິບໍ່ປຸດປິດລົງນີ້ບໍ່ຄະ? ຮະ ບໍ່ແມ່ນຕ່ຳໆເດ້ພີ່ນ້ອງ. ເຂົາເຈົ້າເອົາຂອງຂຶ້ນໄວ້ມາເກັບຢູ່ນີ້ພີ່ນ້ອງ ຂອງເຂົາເຈົ້າ. ເຂົາເຊື່ອມຢ່າງດີ ກໍໜ້າຊິບໍ່ໂພດເພດລົງຮອດຕາລ່າງ ແຕ່ວ່າ ຫັ້ນເດ້ ໝ່ອງເຂົາຕັ້ງຖັງພີ່ນ້ອງ ເຫັນເຂົາງອຢູ່ເດ້ລະ ກໍບໍ່ວ່າຊິຫຼຸບລົງນີ້. ຕົ້ນໄມ້ມັນກໍໄກຢູ່ດອກ ແຕ່ຕົງນີ້ໜ້າຈະຕັດຖິ້ມໄດ້ນະ ງ່າໂຕນີ້ ມັນໃກ້. ເຂົາເຈົ້າກໍເຊື່ອມຫຼາຍໂຕຢູ່ພີ່ນ້ອງ ເຊື່ອມຫຼາຍໂຕຢູ່ ບໍ່ຢ້ານດອກ. ນ້ຳໜັກນາງກໍແຄ່ 56 17 18 ໜຶ່ງ. ມຸມສູງພີ່ນ້ອງ ກໍຈະປະມານນີ້ຈ້າ. ກໍຊິໄດ້ເອົາຖັງນ້ຳມາຕັ້ງນີ້ເນາະ ບໍ່ຮູ້ຊິໄດ້ຈັກພັນລິດ ຖ້າໄປເບິ່ງກ່ອນ. ກ່ອນອື່ນຂອບຄຸນຄຸນພີ່ນົນເດີ ພີ່ນົນເດີຈ້າ ພີ່ນົນ ແລ້ວກໍທາງເອື້ອຍລິຊາ ເດນມາກເດີເຈົ້າ ທີ່ຊື້ຖັງນ້ຳໃຫ້ນາງ. ກໍຊິ ໃນເມື່ອເພິ່ນຊື້ໃຫ້ແລ້ວກໍຊິເອົາມາ ເຮືອນບໍ່ທັນແລ້ວກໍຊ່າງຫົວມັນ ເອື້ອຍອ້າຍຊື້ຫຍັງໃຫ້ເອົາອັນນັ້ນຈ້າ. ກໍຊິເບິ່ງກ່ອນ ໃຫ້ມັນຮຽບຮ້ອຍກ່ອນ ຈັ່ງຊິໄປເອົາມາ. ເຮືອນບ່າວແປັບ ເຮືອນເຈ້ແຫຼ້ ເຮືອນເຈ້ແຫຼ້ ພີ່ນ້ອງ. ເຮືອນບ່າວແປັບ ລອບໆບ້ານກໍຈະປະມານນີ້ນະຈ້າ. ນີ້ກໍທາງບ້ານຍາຍລຸນ ກໍຊິບັງປ່າໄມ້ແດ່ຈັກໜ້ອຍ. ບໍ່ຢາກຍ່າງເຂົ້າໄປຢຽບ ທີ່ຈິງກໍເຫັນເຂົາເທຢູ່ເດ້ ເຫັນເຂົາເຈົ້າວາງໄມ້ເມດຢູ່ໃດ໋ ວາງເຫຼັກ ເອົາກາດໆເຫຼັກຢູ່ໃດ໋ ແຕ່ມັນສຽວອະ ມັນສູງແໝ. ລົງກ່ອນ ການຫົດສວນຕອນແຕ່ເຊົ້າກ່ອນພີ່ນ້ອງ ເພາະວ່າຈະໄດ້ຕຽມອີ່ຫຍັງ ຊິໄດ້ໄປຫາຊື້ເຂົ້າປຸ້ນ ຫາຊື້ເຂົ້າປຸ້ນມາເຮັດກິນຢູ່ນີ້ຈ້າ. ພີ່ນົນໄດ໋ນີ້ ເພິ່ນຊື້ເບຍໃຫ້ນາງແສງ ເອົາເບຍມາ ນາງກໍງົງວ່າເບຍໃຜ ເບຍໃຜ. ກໍຍັງຄືເກົ່າ. ມື້ຄືນນີ້ຝົນຕົກເດ້ນີ້ ພາກັນນັ່ງຫຼິ້ນຈົນເຢັນຈັກໜ້ອຍ ແລ້ວກໍຈັ່ງໄດ້ແຍກຍ້າຍ. ຕ້ອງມີເວລາອີ່ຫຼີ ຕ້ອງມາຫາໃສ່ປຸ໋ຍອັນນີ້ນຳອີກບໍ່ແນ່ ມົດຄັນຂຶ້ນພີ່ນ້ອງ ຕ້ອງຫາຢາມາສີດອີກແຫຼະ. ອີ່ຫຼີມົດຄັນຂຶ້ນຫຼາຍໆ ຕົ້ນໝາກນີ້ເຮົາສີດເນາະ ໄປຊື້ອັນນັ້ນມາສີດເອົາ ເລີ່ມງາມແລ້ວເດ້ນີ້. ນີ້ບັກເຂືອຫຳຍາວນາງພີ່ນ້ອງ ບັກເຂືອມາຫຳໝ້ານາງ ງາມແລ້ວເດ້ນີ້ ເຫັນບໍ່? ເລີ່ມເປັນຫູເປັນຕາແລ້ວເດີເຈົ້າ. ຫຼັງບ້ານฉัນມີທີ່ດິນຢູ່ບ້າງ 5 ຕາລາງວາ ฉัນຂໍແມ່ມາທຳເປັນສວນ. ໂອ້ຍ ຈັ່ງໃດກໍອັນເກືອບປາກກ່ອນພີ່ນ້ອງເອີຍ. ຊິລືມກ່ອນ. ກຸກກຸກກຸກ ທີ່ຮັກ. ຫາຫົດຜັກຫົດສວນກ່ອນເຈົ້າ. ໄດ້ຂຶ້ນປາກຊ່ອງນາງຈັ່ງຊິຫາໄມ້ ໄມ້ມາໃຫ້ເຂົາເຈົ້າຍິງຂົວເນາະ. ພໍຊ່າງເຂົາເຈົ້າກໍແລ້ວຈາກເຮືອນນາງ ເຂົາເຈົ້າກໍຈະມາມຸງຫຼັງຄາໃຫ້ເຂົາບ່າວອ້ອຍສາວຫຼອຍເນາະ. ກໍຊິໄດ້ໂອກາດໃຫ້ເຂົາເຮັດຍິງໃຫ້. ເບິ່ງແດ່ດອກໄມ້ນາງບານສະພຣັງ ເອົາຊິ. ເບ້ຍມະເຂືອນາງພີ່ນ້ອງ ຫາໝ່ອງປູກອີກກ່ອນ. ອັນນີ້ມະຍົມຊິດອອກ ມັນອອກເສີຍນະ ເອົາເມັດມັນມາປູກອອກພີ່ນ້ອງ. ສ່ວນໝາກຫຸ່ງງຽບຊິມບໍ່ອອກ. ເລີ່ມເປັນໝາກແລ້ວພີ່ນ້ອງເອີຍ. ໝາກພິກ ມະລະກໍ ໝາກຫຸ່ງທີ່ນາງປູກນີ້ຕາຍໂຄໂລ. ຕະຫຼອດນາງຊິປູກຕົ້ນ ອັນນີ້ຕົ້ນໂຫລະພາຈ້າ. ບໍ່ທັນໄດ້ໃສ່ຝຸ່ນເດ້ ປູກ ປູກໂລນໆ. ຝຸ່ນປຸຍກໍບໍ່ໄດ້ໃສ່ພີ່ນ້ອງ. ເບິ່ງແດ່ໝາກດົກກະແທ້ນີ້ ເຫັນໄໝເອີຍ ປູກປຸບໄດ້ກິນປັບ. ອັນນີ້ຕົ້ນໝາກໄຟ. ອັນນີ້ເປັນເບ້ຍຫຍັງພີ່ນ້ອງນີ້ນະ? ມັນແທງຍອດຂຶ້ນມານີ້ເປັນກອຍແນ່ນອນເລີຍນະ ກອຍ. ຕົ້ນທັບທິມໃຫຍ່ໄວ ຖືວ່າໃຫຍ່ໄວເດນີ້ພີ່ນ້ອງ ສູງອາດລາດຂຶ້ນ. ເຂົາບອກໄອ້ສາວລອຍຊວນອອກມາຫຍັງ ມາເກັບນຳ ມາເກັບດອກກະຈຽວເພິ່ນວ່າ. ຕົ້ນໝາກຫຸ່ງນາງເອົາມາປູກໃສ່ຕາຍເບິດແລ້ວພີ່ນ້ອງເອີຍ ບໍ່ຕ້ອງຖາມຫາບາດນີ້ຈ້າ. ຕາຍຄັກຕາຍແນ່ ຕາຍຍິງແຂ້ວ ຕາຍແບບບໍ່ເຫຼືອຊາກ. ຕົ້ນນີ້ໜ້າຈະເປັນພຸ່ມຂຶ້ນມານະ ດຽວຝຸ່ນມາໃສ່ອີກ. ມະລະກໍເຫຼືອຢູ່ຕົ້ນນີ້ ຄິດວ່າຊິລອດບໍ່ລອດພີ່ນ້ອງ. ຖືວ່າໃຫຍ່ໄວເດ້ ອ້ອຍນາງມາປູກຫຼັງຫ້ອງນ້ຳອີກ ເຢລີ ເບິ່ງທ່າທາງນີ້ ຕັ້ງແຕ່ນາງໄປບໍ່ມີໃຜຫົດໃຫ້ເລີຍ ເພາະໃຫ້ພໍ່ໃຫຍ່ຊ້າງຫົດຕົ້ນໄມ້ໃຫ້ ຈ້າງພໍ່ໃຫຍ່ຊ້າງເດ້ພີ່ນ້ອງ ທີ່ນາງໄປວຽງນະ ນາງຈ້າງພໍ່ໃຫຍ່ຊ້າງໃຫ້ເບິ່ງໃຫ້ ວັນລະ 50 ບາດ. ວັນລະ 50 ບາດ ຫົດມື້ລະເທື່ອໜຶ່ງດອກ ເຂົາມາຫົດ ມາຫົດເຊົ້າຫຼືແລງກໍໄດ້. ບໍ່ແມ່ນວ່າໃຫ້ເບິ່ງທຳນີ້ນະຮະ. ອັນນີ້ກໍໄຜ່ ກໍໄຜ່ບົງ ຍາຍລີ ຍາຍເອົາມາສຽບໄວ້ນີ້. ອັນນີ້ເປັນຕາບໍ່ໄດ້ກິນດອກ ບໍ່ງາມແທ້ໆ ພີ່ນ້ອງນີ້. ອັນນີ້ເຄືອກ້ອຍເດ້ພີ່ນ້ອງ ນາງເອົາກ້ອຍມາສັບໄວ້ຕັ້ງແຕ່ປີກ່ອນໆ. ໄອ້ຕົ້ນມະກູດຈ້າ. ໄອ້ຕົ້ນມະຂຽບຝຣັ່ງເອົາມາແຕ່ນານາງດອກໄມ້ຕິດແລ້ວພີ່ນ້ອງ ຕິດເສີຍຈ້າ ຕິດເສີຍນະຮະ. ຫົດຝັ່ງນີ້ແລ້ວກໍເຫຼືອຝັ່ງນັ້ນອີກພີ່ນ້ອງ. ໄປຫົດສວນໃຫ້ມັນແລ້ວ ເມືອອາບນ້ຳ ຕຽມຂອງກ່ອນພີ່ນ້ອງ ກໍຊິໄປຊື້ເຂົ້າປຸ້ນ ຊື້ໄກ່. ສຳລັບສ່ຳນີ້ລະຈ້າ ຂອບຄຸນນະຄະ ຂອບຄຸນທຸກຄົນທີ່ຍັງໃຫ້ກຳລັງໃຈກັນຈ້າ. ຜູ້ດ່າຜູ້ປ້ອຍທີ່ວ່າໂງ່ກະດ່າໄປ ແຕ່ຢ່າຊັງນາງເດີຈ້າ. ອີ່ຕົນນາງແດ່ຈ້າ ກູບໍ່ຕົນຫົວປອດ ອີ່ປອບ ອີ່ຢາມາລາຈ້າ ບໍ່ເປັນຫຍັງ ບໍ່ອີ່ຕົນກໍບໍ່ເປັນຫຍັງ. ດາລາທ່ານໜຶ່ງ ນີ້ຄືການນັກສະແດງຈ້າ. ເຫັນເມັ້ນໜຶ່ງເມັ້ນ ເມັ້ນໂອເຄ ໂອເຄ ເຂົາເຈົ້າວ່າ ຢູທູບເບີເໝືອນກັນ ຕໍ່ໃຫ້ຄຸນທຳດີ ຖ່າຍດີ ຖ່າຍວິວ ຖ່າຍດີສ່ຳໃດກະບໍ່ຄືທີ່ຄົນທີ່ມີກະແສ ວ່າຊັ້ນ. ຄົນທີ່ມີກະແສ ຊອບມີກະແສ ນູ່ນນີ້ນັ້ນມາຕະຫຼອດ ນັ້ນແຫຼະຄືຄົນດັງ ວ່າຊັ້ນຈ້າ ດັງໄຟ. ສະບາຍດີຈ້າ.